เอเนี่ยยายเราจะไปดิลูกศิษย์กูชอบท่าแต่ชีเฉิงเถอะเอามาดีดีมีเวลาเฉิงกาลาต้องไม่ยากบ้างไม่เอาที่เฉิงได้บีบีเอาต้องไม่ยากตัวแต่ชีเฉิงมาเป็นพยายามเฉิงกงจื้อตัวด้วยปูสังเวยยาลาดีดามบุยี่ตรงเฉิงลูกวันตาจันเนาะอาตุตถังอายะกิเลสรูปะกิเวทนะสิโนมุนิมะกังมุตยานุสิเวยานะมิจุระมันยะระมันสิโยแต่ดาลุเปียงแทงยามเนาะอารมณ์จะมันเลยคุยเปียงแทงยามอีกเนาะแต่เดี๋ยวอัปชาทาตัวสมัยเดือนนั้นเขาเปียงปูต่อยาเนาะโอลันเดียปิจารณาผู้ลีเป็นสุราYeah, Lord.
ဝိနည်းရတဲ့ဘုရားဒီကအချက်ဝိနည်းမကြီးလေရမှာဝိပါကဝအကြောင်းသင်ခဲ့တာနော်ဒီမနေ့အတွက်ဟာအကျိုးတရားတို့ရထားတယ်ပြည့်စုံပါအကျိုးချင်းရာဆိုတာအကျိုးဒီပါဠိလိုဝိပါကခေါ်တယ်နော်ဝိပါကညီမကြီးကအကျိုးမှတ်ချက်နော်ညိုတရားပေါ်လာမှာတတ္တဝါဖြစ်နေဘယ်ခန္ဓာရရနောက်ဆုံးတွားရပနပါပေါ်မှာလဲအာယုန်တိုက်တဲ့အခါမှာတိတဲ့သဘောတွေရတခြားလားခန္ဓာ၅ပါးဖြစ်ပြလား ဒီရောက်လာပြီเนาะတောင်းအခန္ဓာ၅ပါးသဘောတရားမှာကပရမတ္ထတစ္ဆာလို့မှတ်ကြအောင်เนาะပရမတ္ထတစ္ဆာလောကမှာပရမတ္တရား၄တစ္ဆာဘယ်နှပါးဆို၄ခုเนาะစိတ်ကဲစေတိကဲရုပ်ကဲနိဗ္ဗာန်ရယ်ဓမ္မတရားဘယ်နှပါးလဲ၄ပါးအခန္ဓာ၅ပါးမှာကျတော့စိတ်ကဲစေတိကဲအောင်တွားယူကဲပေါင်းအောင်တည်တဲ့သဘောတွေဖြစ်နေတယ်ဒါပရမတ္ထဘောနားလည်မလား ไอ้ตัวเนี้ยตุตวะอำมันกูก็ตัดตัวบาล่ะครับเนี่ยสงไกรรู้ยาล่ะครับเนี่ยอหังล่ะอัตติล่ะเจตสิกาครับสังฆาเปล่าไหนมามล่ะเปล่าไหนมาตัดตัวหุโลล่ะไม่หุโลล่ะโหสังเอ้อไอ้เนี่ยอะเนี่ยแน่จิไม่สวยชื่อเสร็จมาล่ะอสงตัดตาล่ะอสงตัดตาครับไม่เสร็จต่อไปเนี่ยชุษัจจิไม่ใช่ตนามะลาอูดิอะเราอนิพพานตันหลุขอเราไอ้ตัวเนี้ยอ่ะ အမှန်ရှိပြီးသားတော်ပါမှတ်တာနော်မပြောင်းလဲတဲ့အမှန်တရားရှိပြီးသားဒါပရမတ္ထတရားလို့ခေါ်တယ်နော်စိတ်ကဲစေတိကဲယုတ်ကဲနိဗ္ဗာန်တံအဲ့ဒါကိုအမှောင်ဖုံးလို့မတွေ့တာတဲ့ဘာမှမတွေ့တာလဲအမှောင်ဖုံးမတွေ့တာဖယားတည်တည်တည်တဲ့ဆရာကြီးတွေဆုံးပါတယ်လာဟောင်းကြီးကိုပြန်ဖို့ပေးတာတဲ့ဘာဖို့ပေးတာလဲအမှောင်ကြီးကိုပြန်ဖို့ပေးတာပါဗျာအဲ့တော့ စိတ်မှရှင်တဲ့အမှောင်တက်တရားအားများတဲ့အခါမမြင်တော့ဘူးတဲ့အမှန်ဘူးနော်မမြင်တော့ကြောင့်တဲ့အဆက်ကမဖြတ်နိုင်မဲနဲ့ကိလေသာကိုကံမဝိပါကဝဝတ္တုမကျင်လျရတာနားလည်မလားအဖရားတခါဘုမတခါဒါပြန်ပေါ်လာလို့သိရတယ်ဖရားညာလို့ဤနဲ့ကြည့်တော့မှစိတ်ကအကျဉ်းကိုရေနိုင်ပြီတော့ပြပါဦးစိတ်ကအကျဉ်းရေနိုင်ပြီနော်စိတ်ကအမြတ်တော်တခါအတွက်ဘယ်လောက်တည်းရုံခရေပေါင်းတည်း ဒါလည်းတို့ယုံကြည်စွာလက်ခံနိုင်ပြီနော်ဒီကဲ့ဖြင့်တခါအတိတ်နှလုံးအခုံနေတဲ့အတိတ်တွေဘာကြောင့်ပေါ်လဲပြီးတော့ဝိပါကဟောဟဲ့လားကိလေသာဝုကေအမဝုဒုပါကဝုကေ
ตัดดาดีบิ้วได้การเช่นมันก็มาเชียร์นั่งลงของยาบาลมาละยาบาลมาละเด็ดเด็ดบ่อไรยาลุยยาบาลมาละเหตุขนาดมีเล็ดเด็ดเด็ดบ่อไรยาลุยยาบาลมาละแต่ป่าวข้อมาแล้ววิปปะอาจารย์ละอาจูละเพี้ยดอมายาลุไม่ยาวดีเอาบ่อยละตาลุไม่ยาวกามีตัวเดียร์เด็กทำที่นี่ไม่เอี่ยวยี่ที่บาลมาละ เรามาเอาได้ดอมาดอยชาวบ้านมาตัดดอมีชีเดร้อยอาคารแดงเกออาอยู่ได้ยาเลยแต่ตัวนี้เนาะดอยชาวบ้านมาเลยตัดดอปลาละเอาชาวบ้านเลยตัดดอหกตัดละแต่ได้เด็กขามาเอี่ยวยันดีบ้านมาละโอเคเดี๋ยวใช่มันนาฬิกาลาบองรู้เด็ดดูดอมียาดูดออายุดูดอ ตาบ้องเนี่ยพี่ตาบ้องเนี่ยโชคอาหมิอาลามิชาเก่งงาธนาบอมโนบุญเราเหมือนเดิมนะไอ้สุริสุจิยาวเนาะเมียสีเอเซมีดีเจขานานาอาลามิชาเซมายุเจนีเจขานามาบ้านาเดนยานีเจขานา นะคะอันนั้นนั่นนี้ขนาดว่าการมาชาสิมาโยจะนี้ขนาดว่าชาญาสานิขนาดว่ากาลมาชาสิจะมาโยจะนี้ขนาดว่ากูอดีตที่ดีใจขนาดว่า กาลมัจฉาสิงห์จะมาอยู่จะดีขึ้นที่แรกผมไม่ชิวเนาะแต่ว่าอาลุอันด้วยมาเบี้ยวในโลกอันนั้นเดียวก็ดูความเลยเทศะยำเยาว์เอาแต่ว่าอาลุอันด้วยมาเบี้ยวในโลกอันนั้นเดียวเทศะกาลมัจฉามันนวดกับบุญเอามาลองละ ถ้าเดี๋ยวสามีมาเข็นเนาะไอ้ตัวเนี้ยอาแม่ชีดาวุฒิเด็กขันบัณฑิตาพายุนสุรโรธทุติยาอดุยเด็กพอบีทุติยาอดุยอุสุปนเนาะที่อายุไม่ถึงแค่ท่านบีเล็กขันสมชายบีว่าปุ๊กษาเพียรทุกตาธรรมจักรอุมาด้วยนั่นเลยเลยแม่เราคิดอุมาอาเพียรเล็กแก่ในการเดียวกันงาอาบ่าวชาวนิมยาจิ้งนับอยู่เลยเถอะอันนั้นมาละเสด็จบาละ เอ็มนายมีนาล้มยาลุเอ๋นามาบอมโนมาลาโบนิบิโนดามาทรงนิบุงาสุเรปโบนิบิอาบองสุเรปโบนิบิชาวอิมยาอิสุยอันนั้นเนี่ยมาทรงนิบุงาปอมนิบุลาอาละดัชชานอปุ๊กซาบอโบเจมาอภิบาลาอธิธาเมเชเปโนเอ็ดุริยาอิมิจามาไอปุ๊กซาเลขานบิโดมาอภิเทวดามาเนี่ยลอกิปิญญาอเลนชีเสด็จบอราโบ เพราะนะก็เบี้ยวมาลงที่ปัญญาจะมุกดอกที่เด็ดปุ๋ยลอกาลมยาเด็ดปัญญาเนี่ยจีบมาได้ที่ไหนดอกอันได้ชูเส้นถึงเสียเนี่ยปุ๊กสาวไปตุลุเบกได้ชูไรเต็มกูมาพ่อยมีลุเบกูมาบอกได้ขนาดงานละก็เล่าด่าเต้นนายโยราเอราปุระแทบเบ็ดดีอะละมองว่าดีด่าละแทบดีด่าละแทบการละไม่ใช่แกมันน้องมาปุ๊กสาวไปลุเนี่ยนะอัมบุยา เห็นไหมเลยสิมุยาปามาแล้วนะแล้วน้องสิกะตัดเล็กหันสมจำเป็นพยาบีเด็ดยิ่งใหญ่ยาดาวแต่ดวงบุกบ่ฮู้ยาลาขมยานมีนาวาขมยากูวันละปาลุเบียวลาหาลุอ่อนในลาเอ๋สุกแก่งดุยาละยาทานดุยาละอาหองลาเด็ดเด็ดลาชี้เส้นมาละสุดดับยาละละอาเพียมาบ่ ทำหมดแล้วอาสุยเนี่ยพี่อามาได้ที่หลวงพ่อวิบุรุษขอแล้วไม่เก่งใช่ไหมก้าวหน้าไม่เก่งใช่ไหมก้าวหน้าขอเนาะอันนี้เนี่ยอามองเนี่ยมาเล่นด้วยกันเลือกอุบิโดชุ่มหันในนาทำหมดแล้วพอเปลี่ยนตาพอเลยเปล่าเนาะพอเปลี่ยนที่อ่ะดาวบินยาเสด็จหลวงพ่อเลยได้สิมาเชนได้เสด็จเนาะ
ိတ်ကိုခြေမှတ်ဖို့ဆိုတဲ့စိတ်ပြန်ပြောပါဦးဒီရှင်မင်းနဲ့အမတ်တွေလိုပဲလို့လဲဆုံးမတာတို့ကြားဘူးလေဒီကမတင်ခါရအမတ်ချုပ်ကြီးနဲ့တူတယ်တဲ့နော်အဲ့သူထဲမှာကဘုရားဟောတော်မူတာတဲ့90တောင်ရှိတာမှာအကုသိုလ်စေတသိက်နဲ့ကုသိုလ်စေတသိက်အုပ်စုရှိတယ်လို့သိရတယ်အကုသိုလ်နဲ့ကုသိုလ်နော်အကုသိုလ်အားလုံးရဲ့ခေါင်းဆောင်ကမောဟတို့မဟုတ်အဝိဇ္ဇာဒါမောဟဝိဇ္ဇာတူတူပဲနော်မှတ်ခဲ့အဲ့စိတ်မှရှင်နေအလင်းလားအမောင်လားအမောင်ဒါတို့တင်းကုတ်တို့တရေမှတ်တယ်လို့ပေါင်တဲ့အခါတင်းကုတ်တို့ဆိုတရေထင်ရတယ်လို့မနောပေါ်လာတဲ့အမှုရာကိုသူတိယအတိယလက်ခံဆုံးမြတ်တော်တဲ့မျက်လုံးမှာအမောင်ဖုံးသူဖုံးတာအဲ့ဒါကိုအကောင်တတ်တော်လို့အမြင်မှားတယ်တရားပြီးလိုက်တော့ပြန်အောင်စဉ်းစားကြအင်းနာနေဘုရားဥပပြောပြမယ်ခင်နော်ကိုနေတဲ့အိမ်ဘဏ္ဍာမှာနေလို့ပြောလိုက်တာနဲ့ပေါ်မလာဘူးလားပေါ်လာပါရဲ့အမောင်ဖုံးတိုင်းတဲ့အကောင်ထဲတတ်တော်ထင်ပြီးတော့ငါအိမ်လိုထင်သွားတယ်ပြင်ဆက်သွားတာနော်အဲအင်းနဲ့တဲ့ဥပမာဆိုရင်တော့ကိုနေတဲ့အိမ်ဘယ်နှမှန်လဲဆိုအတန်လဲကြပေါ်လဲပေါ့ညာလက်ဥရင်အကောင်လည်းအပြင်ဆုတ်ကြိုင်လို့ရလားရပါဘူးခင်ဗျာအိမ်လိုပြောသွားလားပြောပါဘူးခင်ဗျာမိကမျက်နာနဲ့ငါလိုပြောလားပြောပါဘူးခင်ဗျာငါအိမ်ဟုတ်သေးလားเออชื่อสมละปิสงนาล่ะปิสงมาครับเออเมียนางาล้านญานล่ะญานครับอธิกะเฉญญานงาไม่รู้อ่ะกูเนี่ยญานเปียญานเนี่ยงาเนี่ยไม่ย่ออ่ะกูเนาะญานเบยล่ะแล้วสวยมีกูกูมีแต่คาตอเมียไม่พี่ให้ญากูอ้องนอกก็เทนน่ะกูหมอบูเนี่ยใส่มาชินะเสือตี้กูพะยะนําไปทาอ่ะเออนางงานนางงานจะตุติยะไอ้ตาแห่วันลาไปจับละကျော်ရည်ရောဟောလိုက်တာပဲပါဠိဆိုသူနားမလည်ဘူးလေ။ဗျာအရှင်ကံပေါ်ရဲ့မိခင်ကံပေါ်နဲ့လိုက်ဆိုသူနားမမလည်တာဟု။အဲ့တော့သူထိုင်တာမှန်လားမှန်လားလို့ရှောင်ပြီးတော့နားထောင်ကြည့်တော့သူညံသူမသိဘူး။ငါမေးတာဖြစ်နေနဲ့မှတ်မှတ်ပေါ်ဆိုတော့မေးကြည့်ပါတဲ့။ညံဘယ်အထက်တုံးဆိုတော့အုံနောက်ကထင်တာပဲလို့ပြောတယ်။ဆက်လက်သိမ်းမှသူမသိဘူး။တော့ပါလား။ဗျာအဲ့လိုဖြစ်နေကြတာ။တရားရှင်တပည့်တော်ရှုတာဗျာဘယ်ရောက်ဗာတိသွားတာ။ဒီကဘယ်ညာရရင်ဘုရားနဲ့ရှောက်ပြောကြတာများတယ်လေအဲ့ကိရိယာတဲ့ဘုရားဟောပိဋကကုတ်ကပယ်ထားတဲ့အတူတူဖြစ်နေတယ်။ဆောမြာမှားတဲ့အချက်ကအဲ့ဒါသွားတွေ့ရတယ်။ဒီမုန်းဆိုတော့ဘုရားကြီးကအဲ့ကတခုမှနောက်ပြောပြောတာကသူကအတီးသွားယူတာ။သိရသွားတယ်မလာကြမလာခဲနဲ့လို့သိရဆရာဆိုင်ကြီးကနောက်ပြောပြောတာချစ်လို့စားတာ။အဲ့ဒါကိုသိရမလို့ဘူးစားမလို့ဘူးထင်ပြီးတော့ခန္ဓာပြောလိမ့်မယ်ထိုင်တာတိုင်းတွေးလိမ့်မယ်လို့လုတ်ကုန်ကြတော့မှားကုန်ကြတာဟောပေါ့လားဆရာဖခင်အမြဲတမ်းပါဠိတော်မှာဘလို့နဲ့အမြဲတမ်းပိုင်းတော်အကြိုက်ဟောသွားတာကိုသိမထားကြဘူးလေဒါမှလို့အနန္တမတိဘုရားရှင်ကဗိမာန်စံဃာနီမှာပြခဲ့တာငါဘုရားကိုစားတုတ်တန်ရေဣတိကသုံးပုံထားခဲ့တယ်ပြောတယ်မလားအဲ့ဒါမှာစပ်ဖတ်မှတဲ့အကြောင်းဆရာတော်ကရှင်းပြသွားတယ်အဲ့လိုပုံကိုယ်ရေးတဲ့ဇာတ်လက်ဆံမလို့ပြောတဲ့ပုံကိုယ်ရေးအပြစ်တော်မတင်ပါဘူးတဲ့ဇာအယူဆမှားတာတဲ့ဇာအယူဆမှားတာပါဗျာဒီကလမတ်တုတ်တန်ဆိုရှိတယ်တဲ့ဘုရားမှာအဲ့ဒီဘာသာများကိုဟောတဲ့အခါမှာမလိုက်နိုင်တဲ့အချက်ဆက်ချက်မဆက်ချက်ထဲမှာဘာပါလဲဆိုတော့တဲ့တင်တို့ရဲ့ပိဋကမှာပါတယ်မယုံနဲ့ကိုယ်တွေမှာယုံလို့ဟောတာပါတယ်ပိဋကစကားတွေပါသွားတာဟုတ်ပိဋကစကားကိုဘုန်းကြီးကပိဋကသုံးပုံမသိထားကြတာဟုတ်ဘူးတဲ့ပိဋကညီမြချင်းကချင်းတောင်းလို့ခေါ်တာဘယ်လိုခေါ်လဲချင်းတောင်းလေချင်းတောင်းနဲ့ထည့်ပြီးတော့ပုံတယ်လို့ပုံထားလို့ပြောတာတဲ့ဘယ်လူမျိုးဖြစ်ဖြစ်စာဥစာပေအမျိုးစားခွဲပုံထားတာဒါကလူမျိုးရေးစာပေဒါဗာလိစာပေသတ်တယ်မခွဲဘူးလားအဲ့အဲ့ဒါခွဲရင်ပိဋကခေါ်တာဟုတ်အဲ့အဲ့ဒီလူမျိုးတွေမှာရှိတယ်ပိဋကကိုပြောတာပါတဲ့အဲ့ဒါတော့ပိဋကဆိုပိဋကသုံးပုံထင်ပြီးတော့အကောင်မှားသွားတာဒါပေါ့လားအဲ့တော့ဘုရားကမှားကငါဘုရားကိုစားထုတ်တန်ရေမိမိရေမိတော်ပါရေညတော့ထားခဲ့တယ်လို့မမှားဘူးလားဟာကမင်းတို့ဆိုပြီးတော့မဟာဗုဒ္ဓမှာရေးထားတာကြောင့်ဘိုးရှင်နဲ့အဲ့ဒါမင်းရမေးလို့ဖြေထားတဲ့အပတ်ဘုရားမရှိတဲ့နောက်အိန္ဒိယပြည်ပူဆိုးတယ်တရားအထုံကြီးတွေဆရာကြီးအများကြီးပေါ်လာမှာပါဘုရားအိန္ဒိယမှာတော်တော်များတယ်နော်အဲ့ဒါဘယ်နည်းဘယ်ဟန်ဒီဘ
เขาเดียสิสิเกิดดูแลแข่งจนต้องเดินมาทะเลพยาเช่าเขียนนะพยาเลยตีเลยจูดีเลยพยาเขาเลยใกล้เปลี่ยนไปได้ยาลุนันเนี่ยเชียงจีเนี่ยลาเบลเลยเป้เป้กองเบลเลยเมียเนาะแต่พวกเอกองเนี่ยมันจีเนี่ยโอ้โหไปอะไรลาเบลาเบลเลยเมียแต่ลูกองเนี่ยที่โยเซมันาเป็นมีมีมันาสัตย์เนี่ยพอเนาะดูยี่เด็กกูว่าได้เพียงกองเพียงเมียพยาลาเบลเลย เช่นเลยมันยังเนี่ยเช่นเลยเล่นมาขันเนี่ยเช่นเลยนายพี่เอาห้องทางไงเนี่ยตกแต่งยังไงตอนนี้เราจะเที่ยวที่ไหนบ้างเนี่ยมันใกล้ยังไม่เจอมาเนี่ยพยายามมาไกลปีตาแต่ตอนนี้เราเนี่ยยืดว่ามาเนาะกูเลยเว้ยงานเนี่ยเป็นแต่มาพูดนู่นดูยะงานเนี่ยย่อๆนี่เลยพูดนู่นก็จะดับมือกูเลยใส่มาเช่นเลยเสด็จก็ได้เพียงยาเสด็จก็ได้ทำบอกนะ อดวิญญาณมโนทิปโอเนคะอาลาดได้มโนทิปโอเมนะการละเมชาปอมาเนี่ยวุฒิไว้ในเพื่อเป็นสาธารณะวิธีนั่งเล่นมโนมันนายมันตาลุ่มยาวพยายามมาเล็บปอมมาเลยเนาะเสด็จวิเดนยาทุติยาอดวิมาอิตาดินะไซมาเลยไม่ช่วยเขาพยายามมาเล็บปอมมาเลยเพราะอย่างนี้ไม่ได้ก็ป้องกันจิตได้ปกติพยายามเขาทำอะไรที่ยากเสียมันกู น่าจะจ่าดีน้องเล่นทารุ่ะอภิเษกมาปอมันอยู่นะน่าเดียนะยังขนาดไปรู้ไปดูอยู่พี่เอาละแม่นี่เลยปงนั่นกับพี่เอามาจากเลยไม่ใช่กูดิทายาจับบาจีรอดเมื่อที่มาเลยเว้ยเดี๋ยวยิงเนี่ยอดีตสาธุเลยจีดัดตีนี่เลยแต่ดวงเขาดัลละน่าจะเอาแต่ดวงเขาดัลละแล้วเขาอาจจะเอาเขาไงละชาจีนแต่ดวงเขาดัลละ กาบดาเลตัดว่าหกดาละหกบ้าเอาเนี่ยเลตัดว่าบาลาอาเซอาดายอายาลาปีนี้ยาปีนี้ยาจัดจัดดงมาเนาะจัดเนี่ยตัดว่าหกละแกมันเอามาจันทร์ดูสิอะไรไปเพราะอะไรแต่เนี่ยจันทร์นี้อ่ะไม่รู้ไปแต่ยี่ปอนะตัดว่าบาลาปีนี้มีเนี่ยอ่ะลดตีดาเลยนั่นคือเนี่ยปามันว่าอุลา แค่ได้ช่วยได้เนี่ยช่วยได้มาเลยกูมาพูดไม่รู้เรื่องนะแต่เด็กที่พูดได้กามกุมเชนมโนดีปอระกูมาเรามโนปอระดาลุยยาละพูดอาเพียงบ่าวขอราโรอีกเอปอระมโนดีปอระมาทุติยาทุยะเสด็จวิเดียมาพยายามเป็นปัญญาญาณเนาะตัดว่าปาดีละอดีมันเนาะอดีมันมีมันเนี่ยเป็นรู้สู้ทุกอาการเทอาเพียงสังขารเปลี่ยนตัดว่าชาลุไม่ยา ไอ้ในเมียนรู้สิเสด็จวิญญาณพิโรจน์ยาสีละที่ดอกท่านบอกแล้วแต่ด้านวันที่ในเดือนสุขีอมองพงศ์รู้ที่ตัดดินเนี่ยใส่นะเนาะความพงศ์แรงเนาะงายง่ายเสพยาบีด้วยวิธีแบบมาพิโรจน์เป็นด้วยในปุจจาร์โบราณมาเลยท่านบอกแล้วไอ้ทางงานที่ไรมีด้วยงั้นบางวันยังบอกเลยเสด็จยาด้วยยาอ๋อมาพิโรจน์ไอ้เบิกอุสุอาไว้ดานเนี่ยแต่นานลุกย้อนหลังท่านบอก มองพวกเล่นดานเนี่ยชกเสด็จดานเสด็จดานเนี่ยตัดดานที่เสพีพอไปกับเล่นดานบอลลูนี่ใช่ตัดดานบาดีละโอ้ดีเนี่ยบอลแต่เมียงานเลยมาพอเขามีเงินดานเลยยอมรับมุกกองเลยชีวิตยอมรับมุกดีเนี่ยส่งตัดดานมีเนาะเสด็จวิจารณ์ชีวิตละไอ้ตัดดีเกมีเขาบอกละไอ้เราพยายามชูใครไอ้ใดชูใครหนาบ้าเขาบอกละไอ้เล่นดานเนี่ยเมียนาเนี่ยงานละเนี่ยละเนี่ยงานเขาบ้ามาละ ดีจ้าละงานอากองเทิดดัดว่าหงละงานหงดาละหงเนาะดัดว่าตัวงานมโหจ้ามีเนี่ยเลี้ยงแต่ตัวบ้ามาละตัวบ่อยนะแกงานบางเช้ายิ้มยาเย็นเสด็จมาพ่อหงละเสด็จพ่อบิดางานเนี่ยละอ่านร้องกันเนี่ยเบียร์ปีนี้เลี้ยงขอเลยตัวพ่อบิดานี่เลย ก็ต้องมาช่วยเต็มเนาะตัวแรกปัญญาไปเนาะถ้าปัญญาลูกขอได้ปัญญาแล้วขอราไปเราก็เป็นการเนี่ยยังขอราไปเนาะตัวอ่านร้องการลมยาเด็ดเนี่ยมีน้องปัญญาเพียงนี้เนี่ยแต่พยายามเนี่ยมาด้วยกันนะเขาบอกนะกูอ่านอ่านเราอย่ามาทาวุลาอย่าเลยเนาะเราเดียร์อย่าเลยขอเลยพี่เขาบอกนะลูกขอเลยเอ๊ะช่วยมาเยี่ยมอยู่เดียร์ปุ๋ยยามันเลยมาที่ ตัวเสียงสมารยาเมียเดียร์ยาเราจะเบาแต่มาดันเลยพยายามสุดๆ
ตาปุ๊กษาตะกูก็มาอภิเถุฏฐานตัวล่ะดิตอกแจ๋ยๆล่ะไอ้ปုံน่ะปุ๊กษาอภิเถุฏฐานตาอติเก้งกว่าล่ะพอถ้ายะกว่าแล้วขอล่ะพอทําบ่ได้นะรู้บ่อยู่แล้วแกเสียบ่าวนี่ญาญินรู้บ่เมรู้บลาวยะเอ๊ะเสียบ่าวนี่ญาญินรู้บ่ล่ะแต่เสียบ่ว่ามะล่ะบ่ว่าอติอย่ามาทาอูดิเฮานะไปเอาได้มั้ย เจ้ามาเสียๆมาเนี่ยเมธียะเมียงนาจะเอาดิเนตรงนี้ยิบยาได้อป้องนี่ไม่เต็มมุล่ะเต็มครับเจ้ามาก็พอเราตรงนี้น่ะปามาทวาอูล่ะตัดนี่เก้งมีเด้อเออป้องนี่จ้วญญ์ทวาไปสิครับกูจ๋าแล้วแกนาจาไปเสียป้องนี่สุยิเล็ดนี่ทองจาดูสิล่ะตะเสดตั้งบ่ล่ะลิเอาล่ะเอ้อล่ะยะทาล่ะเป้ออติปัญญายะทาล่ะ อันนี้ปัญญายะถาอันเตยะเวอะไรเตยะขอล่ะเว้ยโลกิเบกะเตยะขอเด้กูจะเราอัตตวะลงมาไม่ใช่ได้อภิญญาอเมนสงปัญญาขอได้อภิอมันสงอภิครับบ่ล่ะไอ้อภิอ่ะพระพุทธมายะอะลันตวะปอกไปล่ะยะอะเปลี่ยนด้วยเปลือมายะกูล่ะแกได้สู่จิได้ไม่สิเปลี่ยนไม่จิได้แกเย็นเปลี่ยนสู่จิมั้ย มันมีแม้เนี่ยตะอาญญานะนกุมาลองล้มหยาดโตตะอาญญานะเนาะก็เนาะมาเมตตาอมุยาปอมันนี่หูล่ะเอ้าดุนยาดุยาอภิเถุตอญาณะเนี่ยท่องอ่ะล่ะเนาะอะญานะภูบาเมฆคงมาอยู่เมฆลงมาอยู่นารันมาอยู่นะคันมามีบาเมฆนาตะคูนูก็งาบาอยู่ตุอเปญไหนหูเนี่ยตัดตัวแล้วหมดหูล่ะเนาะ อันนี้เดี๋ยวสงสัยรู้ไม่ยะเด้ไต่ใส่นี่เด้พระอุมาไปบาเด้ตันเนี่ยอนุญาตอภิเนี่ยล่ะตะจิ่งเนี่ยอติเต็ดผิดตาอาหารไม่ชีอฉิ่งเนี่ยเนี่ยปี้ซงนี่ล่ะอภิมันถั่วไปเด้เอเสร็จด้วยเสียไอ้ปอจาเจ้าไม่ชีเด้บ่งามะบ่ถูกต้อง ทีนี้อสงฏตาญญ์เนาะจ้าชุบแจกินเสร็จชิมีสิตนะอัสแปดติขอบาเด้คนนี้ก็ง่าเองโดดด้วยจีแม้ง่าเองพ่อเปล่าไล่แม้ญาณอมุยาเองก็พั่วไล่ตะอมนัญญ์เนี่ยทุนญาติอภิเถุเปลี่ยนมี มุยาเรียดีจริงเนี่ยอันนี้เดี๋ยวพอเห็นเปลี่ยนตัวเปลี่ยนเนาะง่ายอีกตัวเปลี่ยนมาตัวละอันนั้นไหมไอ้เด่นดีเองจังเสร็จด้วยจะไม่ใช่หรอกเปล่าแต่ง่ายแบบว่าเย่งานลุงงานดูได้ยินล้อกันยี่หรือเปล่าแล้วไหมแม่นาอามุเนี่ยแม่นาอามุยาเองเนี่ย ตอนนอนยิ้มมีดีพอละมาบ้าไปอามันใดจะปรึกษาอภิเถุฏฐานญาณทุติยะอดีมาเล่อู้ไล่อู้แม้ตอนนอนยิ้มมีดีแถวเงินเนี่ยญาณอมุยาฮะสงไกเมียพ่อหลุเมียได้ยินเนี่ยสังฆาเลยไม่เปล่าเนี่ยปิสงตาญาณนะเว้ยอาชูเสมาเว้ยได้ยินเนี่ยโกมาติงลุ ลองลายมโนมุยามโนมาอมุยาปอราเทไปเต็มเสยลูกอดิเตเบตะยิปอตะญะอสงฏตะตาไปตุยเนียบาติเมเอลาเลยย่อลาซะเนี่ยอะตุอะลามะชาญาณอมุยาเนี่ยชีโกอมุยาดิปอตะตะญะดี เตยยิงเนี่ยอดิเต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 ลาวยังเนี่ยอสงฏตาเว้ยชูเสียเฉิงเนี่ยแท้ดูทุ่งเสียยิงเนี่ยเฉิงเนี่ยดูปิสงตัวละลาวยังคงทิ้งเปี่ยวหอยะธรรมะติงขาละโนพะยะอมิสิบาเด้
ยาชุบแม่ได้ยาเบี้ยนั่งเชียงขันดาจีแม่มาช่วยงานขันดาหมดชีวิตได้ขันดาหมดนั่งเชียงจีเอาเทวันเชียงก็ขันดาจีแม่เทวันเชียงก็ขันดาจีแม่เอาเพียงในมาบีเทวันเชียงได้ใช่แต่ไม่ได้เอาละ ก็นั่นแหละมาด้วยอยากเจ้าอยากจะพอดีละแต่การที่จะมีคนละแต่เราวุ้นเส้นขาละยิ่งเนี่ยต้องนัดวิ่งอะไรวุ้นเส้นขาละยิ่งเนี่ยแต่ถ้านัดสักเพียงเดียวไปคนละอย่างเลยเนาะเอาละพี่แม่เนี่ยเอาละพี่แม่วุ้นตีละงาละเนี่ยละใช่ไหมเช่นเนี่ยเป็นยาเสด็จอันเลี้ยงดักกูเปล่าละธรรมจารอยากมีละทำไม นาเดียนะยาขนาดเนี้ยเราได้แต่หมูเราเลือกแบบด้วยมีเราเลือกทาร์อันนี้ดันอีกเกย์เหมือนเดิมละเวลามันเทนเนี่ยไอ้ดีเยาว์ด้วยแต่มันเทนยากเนาะอยากอาการได้ก็ได้มันนาจีเนี่ยมากู้ดูจากอีจันจีเนี่ยมายาละเราอยากมันนาบาลมีชีเนี่ยตัวพิวามาพายอย่างนั้นส่วนก็แต่เนี่ยอันนั้นไม่ได้พยายามเชื่อเดี๋ยวไอ้บีมาเดี๋ยวไอ้บีปอนะ คนลูกคนลูกพี่นี่รู้เนี่ยไม่ยินได้ยินตัวพี่เอาเช่าดอกนะเชื่อไหมอ่ะพี่อาเชื่อหัวใจเนี่ยเดียร์ก็มีอ่ะอาจารย์ดูอ่ะเนี่ยเป็นยังไงเช็ดอ่ะเนี่ยประเด็นท่าอ่ะอย่าเนี่ยไปแต่เรื่องมันรู้หมดเนี่ยมันได้ยินเรื่องพี่อาตาบ้าเนี่ยเราหน้าได้ย่อของที่ผมจะเป็นตัวกูหัวร้าบ้าเนี่ยท่าดาวมาพี่อ่ะเนี่ยเอาสุดมาพุงดาวเอาสุดตัวมีเนี่ยเดียร์ก็เอ็งไงเนี่ยพี่อ่ะเดียร์ก็ เด็กไงลงนี่เด็กพี่อาเด็กไงมีอยู่ตรงไหนเช่นนี้เนี่ยเด็กไงบ่นี่เด็กพี่อาเด็กไงรู้ใจบาดเด็กพี่อาพายพี่ในใจเด็กพี่อาตัวไม่เจนนะอันนั้นนะรู้ที่ตลาดมีแต่เนาะมันที่แบบพี่อาสุดละเองเด็กบอกว่าเว้ยดูว่าตายยากละเว้ยเพราะฉะนั้นตัดดีบาละนะงาบว่าจริงงาอยากเพี้ยแค่ตัดดีบาตัวเจ้าเนี่ยอ่ะมองได้ไม่ยากเลยมองได้กับอะไรไม่ยาก พยายามดูแต่ไม่อยากรู้เช่นนั้นเดี๋ยวดูเช่นนี้ไม่อยากพูดทำบอกนะเจ้ากาเนี่ยไม่อยากว่าจริงไงอยากเพี้ยแค่เล่าอยู่นะพอรู้มาพยายามดีอย่างนี้ไม่อยากอมองทุกอย่างแต่ดีเก่งทางน้ำยาลูกทุกพี่ยังดีไปชีได้ทำบอกนะเจ้าเดียวกันเด็กครับที่เราบ้ามาจริงไงอยากเพี้ยแค่หูดูได้เพี้ยแล้วอมองทุกอย่างเลยมีที่ไม่เช่นนี้ละพยายามรู้เลยเจ้ากาเนี่ยนักขยันจะปองนะพออะไรอยากเพี้ยแค่ปองหมอได้ พอรู้มาที่มองดูมีอะไรเล่นดับด้วยหรือไม่อยากดีแล้วคุณต้องจีมีอะไรแย่ไหมวิญญาณนี่เคยนี่เบสเซสุดหรือยังมันเนี่ยเขาบอกนะพี่คุณพูดได้กูจะมาเซสุดหรือยังนะเขาบอกนะอันนี้อ่ะสู้หรือว่ามาละเดี๋ยวก็เราอาเป็นปัญญาเต็มนะปองนับเพียงบุรุษสู้ได้ในระยะตัวเนี่ยเดี๋ยวพยายามมีชีวิตเราคุณพูดมีอะไรอยู่กูจะไปในสิ่งที่เด่นเนาะ เอาเข้าเลยได้หรือน่าเลยพี่ว่ากูเลยพี่เท่าแต่เนี่ยพี่เนี่ยพอรู้ด้วยอะไรก็ช่วยได้เท่าไหร่มาบอกได้ไหมมโนที่บอกเราพี่เท่าดอกได้ดอกบาดีละแต่การพี่ได้เด็กเองอาจจะยังไงสิละเอาจากจะก็ลงกูไม่สิละเอาจากไอ้แต่ก็ลงสิละเอาจากกองเนี่ยส่งเองเลยอะไรเทวสิละถ้าตัวเองใกล้กว่าพี่แต่ว่าตัวก็ตอนนี้ที่มีตัวเนาะ สานะไก่เพียงตัวพี่เนาะบาลีสารพยายอยู่ดีโอเซียรอดิยะดูเงี้ยรู้ว่าปนอจ่าแม่แม่ลูกหอบอยู่แม่ใครหนาเนี่ยมาสีเนี่ยแต่มาถ้าไปชีดีเลยหรือแล้วสุดสวยเลยเถอะถ้าจะพิจิตรเนี่ยพิยาเนี่ยชาไม่ยาละเป็นสานะไก่เชี่ยพิยาเนี่ยแต่ว่าอารมณ์มาถอยพนันบาลเนี่ยเมื่อที่อาเซียมีดีเลยขนาด กาลามิชาเสด็จมาอยู่ยันดีเด็กเลยบอกนะเด็กนะคะอันนี้ยันดีเด็กนะคะกาลามิชาเสด็จมาอยู่ยันดีเด็กนะคะชายาดาสันดีเด็กนะพระรามเจ้าเสด็จมาอยู่ยันดีเด็กนะคะ
ကိုအတွေ့အကြုံဤသည်ခန္ဓာအဲ့ဒီနေဆင်းကိုလိုင်းလေးဆွဲထားပြီ။အဲ့ဘယ်ဘလို့ရဲ့ဒီနေဆွဲပြလဲဆိုဆရာတော်ဘုရားကြီးဆုံးမှာတာတေချာတိထားတော့နော်။အဲ့ဒီနေဆင်းဟာတဲ့။အဟောဒီကံအဲ့မှာဖြစ်တဲ့ဝုထောဇောကြီးအဟောဒီကံကြီးပါတဲ့။ဘုရားမှာလည်းရှိတယ်ယဟန္တာမှာလည်းရှိတယ်ဝိပါကဟောပါပေါ့လား။အဲ့လိုင်းလေးဆွဲထားတယ်ဒုတိယအတွေ့အကြုံမှာဒီအာယုံပြန်ပြီးတော့ဥစ္စာကိုတိအပြည့်ထုတ်ပြီ။တရားဟာကိုလက်ထုတ်တာမဟုတ်ဘူးနော်။တရားပြတ်သွားပြီ။ဘာပေါ်လဲမရှိတော့ဘူးဒုတိယကြီးအဲ့ရောက်ပြန်ဆွဲယူသွားလုံးသွင်းပြဖြေထုတ်နေတာဘာမှဥမာပြောမင်းသွင်းကဲလူတယောက်ကရင်မှကြီးဖဲလူတယောက်သွားရိုက်တယ်လို့ကြားလိုက်တယ်ဆိုရင်ဟိုကရိုက်တာတသက်ဒီမှာပြန်ထည့်ထားပြီးစဉ်းစားနေတာပေါ့အကျဖြေထုတ်တယ်သူပေါ့ကိုလည်းအဲ့တိုင်းပဲမနောပေါ်တာဒုတိယပြခါလက်ခံဆုံးဖြတ်တော့မှာအဲ့ချိန်မှာတဲ့အဝိဇ္ဇာအမှောင်ဖုံးလိုက်ရင်တဲ့ပုံတရံပညာအထဲထင်းနဲ့ဒါစကလုံးပါလာတယ်။ဟုတ်ပေါ့လား။အကောင်ထင်းစကားတွေပြောပြီးတဲ့ပုံတရံပညာဝစီပညာလိုက်ပြီးဆက်ပြီးလို့ပြောတာပေါ့။အဲ့ပညာမလာခင်ဒုတိယအတွင်းမှာတဲ့ဘုရားပြည်ကညံနဲ့ဥအောင်ယူခိုင်းတာပါတဲ့။ဟုတ်ပေါ့လား။အဲ့တော့တတ္တမဟုမှန်တိရင်စကားပြောကြရှိသေးလား။အဲ့အဲ့လိုညံနဲ့ဥအောင်ယူခိုင်းတာပါလို့တေချာကိုရေးပြထားတာ။အဲ့ဒါအမှတ်ပဲ။မာဒီတမန်နဲ့မာဒီဆရာရဲ့လူရင်းကအဲ့ဒါလမ်းထဲမှာနေဒီအမှုရာပေါ်တာငြိမ်းမြင်းနဲ့ကြည့်နေရင်အကောင့်တည်းဟုတ်သေးလားအေးရေးရေးနဲ့အဆုံးသတ်တာမတွေ့ရဘူးလားအဲပြောကြစကားရှိသေးလားဒါဆိုအမှတ်ကတည့်သွားပြီပေါ့မသိခင်တော့သူအစတော့လမ်းနဲ့လမ်းနဲ့အော်နေရတာပေါ့စကားပြောနေတော့မရောက်သေးဘူးညံမပေါ်သေးဘူးတော့အားကောင်းလာတော့အမှုရာပြတော့ကျောက်အဆုံးသတ်တာမြင်အမှတ်ကရပြီတည့်သွားပြီပေါ့ဘာပေါ့လဲအဲ့ဒါပြောတာပါလို့ဆုံးမှာတော့ဘုန်းကြီးကစာနဲ့အကြိုက်ဆိုတော့ပုံလေးဆွဲထားတယ်။အားလုံးကကိုတည့်သွားပြီ။ရှင်နေသေးသေးမှဖွဲ့ပြီးလို့တော့ရင်ကာလမကြာမတော့မပေါ်ဘူးလား။ဟုတ်ပါဘူး။ညာလက်ဦးနေတော့ဒီတော့မလာတော့ဘူးလေ။တဏှာရဲ့မာနရဲ့ဒိဋ္ဌိရဲ့။အဲ့ဒါဘုန်းကဘုရားသမီးကိုစာနဲ့မပြောသေးဘဲနဲ့ရိုးရိုးလေးပြောနေတာနော်။ဒီတိုင်းရှုခိုင်းတာပါပဲ။နေတံမမနေတောဟာမတ္တမိနာမိတောနာဣတံမမဆိုပါဦးနာဣတံမမဣတံသူသောတိကာမမနာပိုင်းမဆိုင်မဟုတ်တိမြာပိုင်းနာပါဟုသောသစ္စာမရှိဝိမတ္တံအဲ့ဒါတဏှာကိုတတ်တာတဲ့ငါကောင်ငါလည်းငါချီလို့သူဆက်နေတဲ့သဘောတရားအဲ့တိုင်းတိလိုက်တော့တကားမှာမပြောတော့ငါကောင်ငါမျက်နှာလို့ပြောသေးလားပြောပါဘူးအဲ့လိုပြလိုက်တာနဲ့အနာတက်ကိုတတ်တာတဏှာကစကားလုံးတကယ်မရှိဘူးအမြဲမှားကိုပြောတာပါငါပိုင်နေအိမ်ငါလည်းငါချင်လို့ထင်ထားတဲ့အထင်မှားတဏှာလို့ခေါ်တာခုကမဟုတ်မှန်တိတော့ကဲငါကောင်ငါလည်းငါချင်ဟုတ်သေးလားဟုတ်ပါဘူးဟိုအဲ့ဆိုတဏှာတက်တဲ့ခေါ်တာကာမနာတက်တယ်မဆိုပါဘူးနေတော်ဟာမတ္တမိနာအေးတော်အဟံအတ္တမိနာနဲ့လားတမာနတ္တတဲ့မျက်နာအမူအရာငါလို့អော်လားអော်ပါဘူးတည်ရင်နေသူကဖွင့်ပြောင်းနေတဲ့ဖြစ်တဲ့ကြောင့်ငါလို့ပဲပြောနိုင်ပါလေဟုတ်ရဲ့လားဝတိပညာလာသေးလားမလာတော့နောက်ဒိဋ္ဌိတတ်တော်မယ်နာမေသောအတ္တဧတောဟုတ်ဒိဋ္ဌိတတ်တာဟုတ်လားဟုတ်ပါဘူးခင်ဗျာအင်းနဲ့အဆုံးသတ်တာမြင်နေပြီဆိုတော့ဒိဋ္ဌိလည်းမလာတော့ဘောခန္ဓာ၅ပါးကတက္ကာယလို့ခေါ်သေးတယ်ဘယ်လိုခေါ်လဲတက္ကာယလို့ခေါ်ပါတယ်ခင်ဗျာထင်ရှားရှိတဲ့သဘောထင်ရှားရှိတဲ့သဘောဟုတ်ပါခင်ဗျာအဲ့ဒါလည်းအခုကအတန်မကြားရဘူးလားကြားပါတယ်မထင်ရှားဘူးလားထင်ရှားပါတယ်ခင်ဗျာမျက်စိထားတဲ့အတန်ကြားရင်တွေးကြမပေါ်ဘူးလားပေါ်ပါတယ်ခင်ဗျာမထင်ရှားဘူးလားထင်ရှားပါတယ်ခင်ဗျာအကောင်ထင်တဲ့သဘောလားအဲဒုတိယအတွင်းမှာအပေါင်းလဲဖုံရောအကောင့်တည်းထင်လိုက်တက္ကဋိတိပေါ့။ဒါပေါ့လား။အဲ့ရှင်လိုက်တယ်မထင်ထင်ခါရခဲ့မသိရဘူးလား။သိရပါပါ။အင်းလိုက်လို့လဲသိနေရတယ်။ကာလမကြာမနှောမှာမျက်နှာအမူအရာကုန်ရမပေါ်ဘူးလား။မထင်ရှားဘူးလား။ဒုတိယတွင်အပေါင်းလဲဖုံလိုက်ပြီးရောတတ္တဝါထင်တာနဲ့တက္ကဋိတိပေါ့။ဒါပေါ့လား။ဒိဋ္ဌိဆိုတာမိစ္ဆာပတ္တိအမြင်မှားတာ။
ခန္ဓာငါးပါးဖြစ်ပြပြဖြစ်ပြပြနေတာကိုဒုတိယတွေအမောင်းလဲဖုံးလဲပြီးရောတတ္တဝအကောင်ထဲလို့အမြဲမလားမိစ္ဆာပတ္တတိရှေ့ရတက္ကာယခန္ဓာငါးပါးပေါ့နော်တက္ကာယအပေါင်းတိတိခန္ဓာငါးပါးဖြစ်ပြအပေါ်မှာအမောင်းဖုံးလို့အမြဲမလားတော့တက္ကာတိတိခေါ်တာဟုတ်အလုံးမှာကဟိုတော့ကမရှိခဲ့ဘူးလားပြပြန်သုံးတက်ကြည့်တော့ရှူစဲမှာဘလို့တွေ့ကိုမဖွဲ့ပြီးတော့လှုပ်လာလိုက်အေးလာလိုက်ပူလာလိုက်တတ်တယ်ဘောဒီတတ်သွားပါလားကာလမညာမျက်နှာကိုအဝေပေါ်တာတရိပ်ကြီးနဲ့တတ်သွားဟုတ်သေးလားအဲ့လိုဆိုရင်တက်ကတည်းကရှိသေးလားအမြင်မှန်သွားပြီလေအမြင်မှအဖြေမှပျောက်သွားအဖြေမှပေါ်သွားပြီပေါ့ဟုတ်မဟုတ်လားအဲ့ဒါကိုပြောတာပါအမြင်မှသမာဓိတိဖြစ်ပြီလို့ပြောတာဟုတ်မဟုတ်လားဖြင့်ရှင်ညာဒီတိုင်းသွားတာเนาะဒါဘုန်းကြီးရိုးရိုးပြောပြနေတာကျွန်တော်ဒီခမည်းမျက်နှာပါခမည်းကောင်းမှကိုယ်လိုပြောလားအတ္တနာဟုတ်တတ်တာငါလိုဩော်လားမာနတတ်တာစုတ်ကင်လိုရလားမရပါဘူးအဟောင်းလားအတ္တတယ်လားရှိသမလားပြီးဆုံးတာလားဒါဒိဋ္ဌိပါတည်သွားပြီပေါ့ဒီလိုမျိုးပဲပြောပြနေတာเนาะညာဟောလို့မရဘူးပါဠိတော်ကြည့်ပြီးဟောနေရတာအဲ့ချိန်မှာနိဗ္ဗာန်တည်းပေါ်နေပြီလို့မှတ်ထားမယ်။အုံတိနဲ့နိဗ္ဗာန်ပေါ်နေတာပုံမှန်မသိလို့နိဗ္ဗာန်နဲ့ပတ်သက်လို့အိယံတို့ဟောပေးခဲ့တာအမျိုးနေရာကျော်တယ်အမျိုးနေရာကျော်နော်။အဲ့ဒီမှာတစ်မျိုးပဲယူပြီးတော့ရွှေနာဆရာတော်ဖေကြီးရှင်းပြသွားတာ။ယဟန္တာနော်စကိုင်းဘက်ကဆရာတော်ဖျားကြီးတက်တော့နေမှာခန္ဓာမကြသွားတာ။ကလေးဘာတွေကရာကျော်နှစ်ပေါင်းရာကျော်အထိအဲ့ဒီတော့လည်းရင်းနေနေတာ။အဲ့နိဗ္ဗာန်ဝါနာလာတာဘယ်လာနော်နိဗ္ဗာန်ဝါနာနိယမရှိခြင်းဝါနာပေါင်းလိုက်တော့သနာဆိုတာမှတ်တာတစ်ခုလည်းမလာဘူးလေဗျာအနာရေမာနာဒါပေါင်းနဲ့လာတယ်လို့ဘုဂုဆောဘုရားရှင်းပြသွားတယ်အဲ့တဏှာဆက်စပ်ကလုံးကအာယုံ၌ကံ့ကြီးခြင်းအာယုံထုတ်ဆက်ခြင်းအေးပေါ်တဲ့အာယုံအနောက်ဆုံးပဲမနှောမှာအဆုံးတတ်တာပဲမြင်မှုတဲ့အစဉ်ရာဟုတဲ့အတန်နာမှုတဲ့အနက်စာမှုတဲ့အရာကပြုတဲ့အတွက်တပည့်တွေကမနှောတာတရားမနှောမှာသွားပြီးပေါ်တာနော်အဲ့ဒါကိုဒုတိယအတွက်အမောင်းလဲဖုံးလဲပြီးတော့အကောင်ထဲလို့တတ်တော်ထင်လိုက်ရင်တက္ကာယဒိဋ္ဌိဒီတော့ငါပေါ်မလာဘူးလားအဲ့ငါထင်တယ်ကံမြန်တံကလည်းငါကြည့်ထင်ဤသွားပြီအဲအဲ့ဒါမရှိရင်တဏ္ဏမရှိဘူးပေါ့အမြင်မှန်လာရင်ဒီအမြင်မှန်လာပါမလားအဲဆိုရင်နိဗ္ဗာန်တတ်ပေါ်ပြီအဲဒါတဏ္ဏမရှိတော့ခေါ်တာတဲ့ဒီကစာနဲ့တွက်ပြတယ်ပုတ်ဖြိုက်ပြီးတဲ့ခါမှာဝါကိုပါပြပါတယ်တရားနည်းမှာရှိပါတယ်ဒီတိုင်းပြုလို့မရအောင်ဒေါရတတ်ပုတ်ခွဲမှာဝါတတ်တုတ်ဖြင့်လို့ဆိုရတယ်ဘာဝါပြပါဝါ့ကိုပါပြပါတယ်တခါနှလုံးစင်တာကိုတွေးပေါ်ပြုတယ်ခေါ်တယ်ပါရာတွေးဘာဝထွန်းတုတ်ဖြင့်လို့ပြောပါတယ်နှလုံးစင်ရတယ်ပြောပြန်ကြရတယ်ပြောပြီးတော့မှနိရယ်ဗာရှင်ရယ်ရေးချာရယ်နတ်ရယ်ဖတ်တဲ့အခါနိုင်ငံတော်စီဖတ်တဲ့နေအောက်ကဗာအတိထားရေးချာနဲ့သွားပေါ်ရတယ်ဖိုက်ချာဗာနိုင်ငံနတ်ဒိဘာနာမွေးစကားအဲ့ဒါကမသုံးကြည့်ဘယ်လိုသုံးမလဲတဏှာမရှိဘူးမပြကြတော့ဗျာတဲ့အတ္တထဲသုံးတာတကုံလို့ခေါ်တယ်နိဗ္ဗာန်နိဗ္ဗာန်လို့ခေါ်ကြတယ်တဲ့အမှန်တဏှာမရှိတာပြောတာတဏှာဆိုတာကအမောင်းအုပ်စုဟုတ်ရဲ့လားအဲဇွိုင်းတဏှာပြန်ကြည့်အောင်နော်ဣရိတာဘုံသုံးပါးဖတ်ရင်ပေါ်ပါပြီအဝိဇ္ဇာရေတဏှာကဲနောက်ဒုတိယအတွင်းမှာအမောင်းလဲဖုံးလဲပြီးရောအကောင်တက်တက်လာထင်မသွားဘူးလားထင်ပါပါထင်နေဆိုရင်မဲကငါထင်ငါမျက်နှာထင်လိုက်ဒီဟာတဏှာအဆင့်ပေါ့ဟုတ်ပါလားနားလည်ပြီနော်ဘုရားအဲ့ဒါသိလို့မဟုတ်လို့ဒီတိုင်းပြန်သင်ပေးတာပေါ်ရမြမနှောပေါ်တာဟုတ်ကျွန်တော်ဒီခင်ဗျားမျက်နှာလို့ပြောသလားလို့ပြန်ကြည့်တော့ပြောလားပြောပါဘူးငါလို့អော်လားអော်ပါဘူးကဲစုတ်ကင်လို့យ៉ាလားអော်ပါဘူးရှင်းဆက်မလားပြီးဆုံးတာလားအဲ့တိုင်းဒီဒီဘက်ကူသေးကူသေးလားညပေါ့အလင်းနေမှာအမောင်းနေမှာအလင်းရတက်ဦးထားတော့ဟာအဖြစ်မှန်ကတတ်တော်မြင်တဲ့ပြန်ဆုံးတတ်တိုင်းမြင်တော့ဆက်မှန်မဆက်တော့တာဟုတ်အဲ့ဒီမှာနိဗ္ဗာန်တက်ပေါ်နေပြီလို့ခေါ်တာပေါ့တော့ပေါ့လားအဲ့နိဗ္ဗာန်စကားလုံးဒီအမှန်တော့
တဏ္ဍမရှိခြင်းကိုသာယူဆပြောတော်လိုက်တာမြင်ရမဟုတ်ဘူးတဲ့ခံစားရမဟုတ်ဘူးရေကြီးမြင်တာကဝရဓမ္မသင်္ခါရကိုတွေ့နေတာတကယ်ကြီးနဲ့သုံးတတာမြင်မနေဘူးလားအတိတ်တပေါ်တဲ့မြတ်တကယ်ကြီးနဲ့အိုးချိုးဆဲမှာပြီးဆုံးနေတဲ့ထုတ်ဆဲမှာအတိတ်တပေါ်ပြီးဆုံးတာပဲတွေ့နေရမှာလေအဲ့ဒါဘုရားနောက်ဆုံးမှာလားအဲ့ဒါမှာခဲ့တာဝရဓမ္မသင်္ခါရအပမဒိနာအပတိတာအတိတ်တပေါ်တဲ့မြတ်ကညာနဲ့ကြည့်တော့ရက်နေတာလားအဆုံးသတ်ပြတာလားရထားလို့မရဘူးเนาะအတိတ်တွေပေါ်ရင်ပျောက်ပြီးဆုံးတာဟုတ်ဟောပေါ့လားအဲ့ဒါဘုရားဥပမာပေးတယ်ဘယ်လိုလဲလို့ပြီးတဲ့ခါကျတော့တဲ့ဘုရားပြဥပမာတော့အကောင်းဆုံးပေါ့ဉာဏ်တော်ကြီးမှန်းဆိုတော့တန်တဲ့တခုကိုတဲ့ညီရဲနေအောင်ပြီးကြီးကဲလို့ပြောပူပေးလိုက်မယ်တဲ့ရေတန်းလေးချလိုက်ထိတဲ့နေရာတရိပ်ပျောက်မနေဘူးလားဉာဏ်နဲ့ကြည့်တော့အဆုံးတတ်တာတွေ့နေရမယ်အဲ့ဟာတဏ္ဍမလားလို့နိဗ္ဗာန်တတ်ခေါ်တာတကယ်တော့ဝရဓမ္မသင်္ခါရတာနိရောဓလို့ခေါ်တယ်။ရှင်းမဆက်ပဲနဲ့အဆုံးတတ်တာကိုနှလုံးသွင်းနေတာတဲ့။ဘာမောက်လား။အဲ့ဒါနိဗ္ဗာန်မြင်တယ်ခေါ်တာဗျာ။ဘာမောက်ကုသိဏနိဗ္ဗာန်ပေါ်နေပြီ။နားလည်မလား။တရားအရာတဏှာမရှိလို့နိဗ္ဗာန်လို့ခေါ်တာတူတူတကယ်မြင်တာဟောရဓမ္မသင်္ခါရဓမ္မဒိနာအဲတတိမကိမ့်ဘူးလား။အဲ့ဘဝိရမယတတိမကိမ့်ဘူးလား။အဲ့အဲ့ဒါအဓိကလေကျင်းတော့အမှန်လေကအမှောင်နဲ့အမှောင်ဖုံးရင်ငါထိန်ပြီးတော့ဆက်နေမယ်ဆက်နေအမှောင်တက်နေမကိဘူးလားကဲအလင်းတက်နေကြတော့အမှန်တိုင်းဘဝအဆုံးဝိဆုံးနှလုံးသွင်းတော့ကြောင့်အမှောင်တက်ကခံမလာဘူးလားအဲအဲ့ဒါအဓိကအမှောင်နဲ့ပြအောင်နော်တာဒီပါပါရမီမဒုတိယအတွင်းမှာဟိုတုန်းကဆက်တွေ့တဲ့အခါမှာကြောင်းမြန်တဲ့ဧတမမဒါငါအိငါကောင်းငါလည်းငါချီငါပါအကောင့်ထဲပါလို့ထင်းပြီးတော့တွင်းနေဟုတ်လားဒါကညပြောနေတာတတ်ပါထင်းနေငါထင်းလို့ပေါ့အမောင်တက်ကြီးကတိုးတိုးမလာဘူးလားတကယ်လို့ပြေးပြီးပြန့်နှံ့လာတာအစိတ်ပြန့်လို့ပြန့်နှံ့ပြီးဂိမ်းသွားတာပဲဂိမ်းတော့မတော်မှလည်းပဲအမောင်ကဖုံးနေတယ်အဲ့တော့ပုံစံပြင်းနဲ့အဖြေမှားထွက်တာပဲခွေအောင်ခွေအောင်တန်ကြလဲငါနဲ့ခွေနဲ့ပေါင်းခြင်းနဲ့တတ်ပါထင်းဆက်တာပဲဒါအဆက်တမဖြစ်နေတာနော်အခါကာသံကြာလည်းပဲငါနဲ့ကားနဲ့ဆက်တွေ့တော့တာပဲကာသံကြာရင်ကားတော့ကားစကားပြောပြရောအခွေသံကြာခွေနဲ့ဆက်ပြီးတော့ငါနဲ့ခွေနဲ့ပေါင်းပြီးခွေစကားပြောပြရောနွားသံကြာလည်းနွားနဲ့ဟာပေါင်းပြီးနွားစကားပြောတာပေါ့ဟုတ်ပါလားတောက်ချောက်ပြောမနေဘူးလားဟုတ်ကလေးသံကြာလည်းငါနဲ့ကလေးနဲ့ပေါင်းဆက်ပြောကလေးစကားပြောပြတာပေါ့ဟုတ်ပါလားမပြီးတော့ဘူးလေနဲ့လည်းမလားအဲ့ဒါဒီကတတိကိန်းထားလို့မလို့စိတ်မှာအမှောင်ဖုံးသွားတာအဲ့တော့သုံးမထွက်နေမှာမလားတော်တော်။အခုကျတော့အိတ်ချက်ကိုဖြတ်ပြင်မှာနော်။ဟောအောင်နော်ဒီတာ။ဥစ္စာမေးတာဖြည့်ထုတ်တော်မယ်တဲ့အသက်ရှူတိုင်းထုတ်တယ်ကမနှောဒီမပေါ်ဘူးလား။ပေါ်တဲ့အမှုကြောင့်ဒုတိယအမှုကအလင်းတန်နဲ့ဥအောင်ရှူပြီးတဲ့နေတမမနေတော်မတ္တမီနမိတ။စကားပြောနေတဲ့တတ်တာပါသေးလား။နားလို့အော်သေးလား။ရှင်းဆက်တာလားပြီးဆုံးတာလား။အမောင်ခံအလေးရဥပါပြီပေါ့အဲ့နေရာလေးကိုဒေဒီစာအမသူဝိပုစာဖျက်ရမင်းရှိတယ်ကြွေးဟောင်းလဲကြီးကြွေးတယ်လဲမလားအဲ့ဒါလေးမှတ်စရာကောင်းတယ်နော်ဒီအမောင်တက်ကိန်းတာဟာကိလေသာပယ်ရမယ့်ကိလေသာတွေဟာတဲ့တတိခေါ်တယ်နော်ဟာကြွေးဟောင်းဘူးတဲ့နောက်ထပ်ထက်ထက်ထိန်ကြွေးဟောင်းကပြေပါမလားပြေတယ်မှာပေါ့နောက်ထပ်ထုစရာပေါ်တဲ့အခါမှာညံတယ်ဥလိုက်တဲ့အခါကျတော့တဲ့ပြည့်တဲ့ဒီမနေရာမှာတရားညာလာပြီလေဟုတ်လားအဲ့မကြွေးဟောင်းလဲရော့မသွားဘူးလားကြွေးဟောင်းလဲရော့တယ်ပြည့်တယ်လဲမလာဘူးကြွေးဟောင်းလဲကြည်ပြည့်တယ်လဲမလာပြန်ပြောပါဦးကြွေးဟောင်းလဲကြည်ပြည့်တယ်လဲမလာအဲ့တော့ဒီရင်ပြောကြကောင်းတယ်လေခုနဆွတ်လိုက်တာ50ဆက်ဆက်ကဆိုလို့မနေဘူးကြွေးဟောင်းနဲ့အများကြီးကြည်ရဲ့ပြည့်တယ်လဲမလာအမှအများကြီးရော့သွားတာအမြင်ရှင်းရှင်းသွားတာအဲ့ဒါကိုမပြတ်မလတ်အမူအရာတိုင်းမှရှုတဲ့ခုနှစ်ရက်စီရင်ကုံသွားမှာတဲ့အမောလားနည်းနည်းကြရင်အနာဂံပဲတဲ့ကုံသွားရင်အရဟန္တာပဲတဲ့ဘုရားအမတ်ခံပြီးသားလေဒီတိုင်းနေမဲ့မပြတ်မလတ်တာသွားအချိန်များများသွားရင်တဲ့စိတ်မြင်ပြောင်းမသွားဘူးလားတစ်လုံးသွင်းတဲ့ပေါ်မူတည်၍စိတ်မြင်ပါပါဘယ်လိုပြောင်းလဲပြီးတော့ဣဒါကြည်နေတယ်မနှောကြတော့အတိမတ်မပြူတော့ဘူးတတ်တယ်လို့အတိမတ်မပြူတော့ဘူးလေဟုတ်ပါလားနဲ့လည်းနော်မိထားတယ်တွေးကြပေါ်ရပမကြရင်ပေါ်တယ်အတိမမပြူတော့ဘူးအဆုံးတတ်တာမြင်တယ်
တတ်တော်အတိမပြုသေးလားပြုပါဦးစကားပြောကြအကြောင်းရှိသေးလားကိုညံတဲ့ကြတာဘာမှအရေးလို့ဆက်စီရပြောကြမရှိတော့ဘူးအမှန်မြင်နေတာဟုတ်သာပါ့လားနားလည်ပြီနော်မြန်မကောင်းကြောင့်ဒါပြောလဲပဲမနှောမပေါ်ရင်ဘာမှအတိမပြုစရာမလိုဆက်လဲလိုက်စရာမလိုပြည့်စုံတာတွေ့တာပဲကိုထိုင်စဲလဲပဲပြုတဲ့ကံနဲ့ဒါလာလေအတန်နဲ့မနှောပေါ်တာအတိမပြုစရာမလိုအဆုံးသတ်တာပဲမြင်နေတာပေါ့မကောင်းဘူးလားအဲ့တိုင်ကြည့်ရမှာအကျဉ်းများစွာကြည့်ရမှာအမြင်ရှင်းသွားရင်ကြိုက်တာလားတော့သိမြင်ရောကလားလဲအင်းစီပဲအတိမမပြူပါဘူးခါရောကလည်းအတိမမပြူတော့ဘူးလေအဆုံးသက်တာမြင်နေတော့ကြောင့်လွတ်မြောက်တာပေါ့အကောင်းလားအဲ့ဒါဖျားပြေးတဲ့ပညာပဲလေအဲ့ဒါကိလေသာကုန်ခန်းတယ်ခေါ်တယ်ဘယ်လိုခေါ်လဲကိလေသာကုန်ခန်းတယ်အမြင်မှန်လားအမြင်မှားလားအမြင်မှန်ပါဘူးအမောင်တဲ့အမြင်မှားရင်ကုန်ခန်းသွားရင်အလင်းကပြည့်မသွားဘူးလားပြည့်သွားပါတယ်အဲ့ဒါအဲ့ဘုကညှိစရာအကြောင်းမရှိတော့တာတဏှာမလာတော့ဘူး။ဟုတ်ပါရဲ့လား။ရမယ်เนาะ။အပြင်သမိုင်းတဏှာပြန်သွားလိုက်ပေါင်းကြည့်ပါ။ဒီစားတော့ယခုဖြစ်စေပြုစုပံကံကပြည့်တဲ့ကံအချိန်မကုန်မချင်းတွာရ6ပါအာရုံတိုက်လို့ခန္ဓာမိလောင်တာရပ်ပါမလား။ရပါပါဗျာ။ကံမနောတကားပွင့်အောင်လာမနေဘူးလား။မနေပါဘူး။အဲ့အဲ့ဒါမှာဧည့်တွေဖယ်လိုက်ပေါင်းတဲ့မျက်စိနာနှာခေါင်းရှာအမြဲမရှိဘူးเนาะ။မျက်ရှိပါမလား။ရှိပါအဲကားပလာတာကတော့အဲ့ချိန်နဲ့မိမောကြံအတွက်အမြဲရှိတယ်တဲ့ဖြစ်ညတိချန်ထားတော့အဲ့ချိန်နဲ့မိမောကြံတယ်ဟိုအတိတ်အမြဲတမ်းလောင်နေတာဥပါကဥဆိုတားလို့မရဘူးနော်မနောတိပု္ပ္ပာပြီလို့ပေါ်မနေဘူးလားပေါ်ရမှာညံမလာရင်ကန်းတဲ့ညံမလာပါလေကျန်ပါဗျာအမုံလဲဆိုတော့ခင်ဗျာသူကြိုတိလားမသိပါဘူးဖုန်းနဲ့အမေကမှသွားဆုံမှုတယ်အဲ့မပင်မင်းနဲ့အင်္ဂလန်နဲ့ဖြန့်ချလာတဲ့ပုံကသွားဆုံတာဟုတ်။သွားဆုံတော့အဲတိုင်းစကားပြောတော့တဲ့ဆိုဆိုရက်ဖုံးတဲ့တဝါပဲကြည်တယ်တပတ်။အဲတိုင်းပြောပြောလိုက်တာအများကြီးပြောတာအားပါပြောနေနားထောင်နေချင်းသူကြီးဆိုတော့နားထောင်လို့ကောင်းတယ်အများကြီးပြောတာနော်။မှတ်စရာလည်းအများကြီးပါတယ်။အဲ့တဘောကြောင့်ကောင်းတာဟောတာ။အဲ့ပါအဲ့အောက်တာကလေးသူဒီကတီဗီရိုက်ထားတာဟုတ်။အဲဆရာလေးတရားဝိုင်းလိုက်မှာအဲ့ပုံကပါပါလာတာ။အတွက်တိလို့လားမသိဘူးသူမှန်ခဲ့တာခဲမမှန်ငါမရှိရင်တဲ့ဘယ်လိုဆိုငါတို့ဟောလိမ့်မယ်ဆိုတော့သူစကားယူနေရတယ်ညံမလာညံမလာရင်ကန်းဆိုအမှန်ပဲလေအလင်းမလာရင်ပါလေအမှားဟုတ်ကန်းဖြစ်တာပေါ့ဟုတ်လားအမှန်နဲ့တည်ရရှိရင်ကဲဘုရားဓမ္မသင်္ကန်းဆိုရင်အဆုံးသတ်တာမတွေ့ရဘူးလားဆိုအရန်ရှင်းတာပဲဒါသူကြောင့်မှတဲ့တရားထင်တဲ့ပုဂ္ဂိုလ်ကြီးအထိုင်ပြန်ရတာအများကြီးပဲတဲ့သင်္ကန်းနဲ့ထိုင်တင်းတွေကိုထိုင်ပြပေါ့အမျိုးလုံးကြတာဆိုတော့သူတို့တရားငါးပါးရင်မှတ်တာလက်မထောင်တာပဲလေငါထိုင်နေနေဆိုပြီးခါကျရင်ဟန်ဆောင်ထိုင်တယ်ဒီကုန်းထိုင်ပြအထင်ကြီးခိုင်တာပါတာကိုအများသောဖြစ်ရနော်အမှန်ကုန်းလို့ကုန်းလို့တာပဲလူမသိလေကောင်းနေပေါ့အဲ့အဲ့ဒါကြီးမြင်ရတော့သိတယ်ပါလေမထိုင်နေမပြောဘူးတဲ့လာလာလျှောက်တော့ထိုင်မထိုင်ထိုင်နေထိုင်ပေါ့ပေါ့ပဲတဲ့သိရမှာညံမလာရင်ကန်လို့တည်တယ်လေလို့ဆိုမှအဲရှုစဲထုစဲမှာပဲညံတဲ့ရင်တတ်သွားပါသေးလားဝက်ရဲ့ဆိုဘာဆိုနှလုံးသွင်းနေရပြီပေါ့အဲ့ဒါမတိမဲနဲ့ထိုင်ရင်တော့ကံမြောက်နေတာပေါ့ဘယ်လိုခေါ်လဲပေါ့ငါထင်ပြီးတော့အာကာလဆဲပြီးတော့မတိတဲ့ငါနဲ့ရှောက်ပြီးတော့ဝင်ရှောက်ပြီးအပတ်ကြည့်နေတယ်ဆိုရင်ဟုတ်ပါမလားဟုတ်ပါအဆုံးမမတွေ့ပဲနဲ့ညံမလာရင်ပါလဲကံပေါ့တော့ပေါ့လားညံလိုက်ဝက်ကမထွက်ဘူးလေကိလေသာကိုကံမဝိပါကဘယ်တော့မှမထွက်ဘူးပေါ့ရမလားဓမ္မေကောင်းပြီအဲ့တော့ခုဖျားပြတဲ့ပညာကြတော့ဟာအဲ့လိုတတိကိန်းထားလို့နော်နာတရားနာအဖြစ်မှန်ရထားပြီကဲရှေ့ပေါင်းနှစ်ဆိုရင်သင်ထားတာကျွမ်းကျင်ထားတော့တတိကိန်းထားတော့ရှေ့ပေါင်းနှစ်ဆိုရင်30မပေါ်ဘူးလားဟုတ်ပါရဲ့ခင်ဗျာဘယ်လိုပဲကဲအဲဒါရှူလိုက်ထုတ်လိုက်တယ်သင်လာလှုပ်လာတဲ့အမြကာလမချာမျက်နှာအမူအရာပေါ်လာညံနဲ့ကြည့်လိုက်တော့အကောင့်ထဲပါသေးလားနာလို့ပြောသေးလားရှင်းတဲ့လားပြီးဆုံးတာလားအဲ့ဒီညစ်ရာမရှိတော့ဘူးအပြင်းမှန်ပေါ့အဲ့ဒါအမူအရာလည်းရှုလို့ရတယ်ထိုင်မှမဟုတ်တော့ဘူးဒါပေါ့လားကဲနာရကျင်နာကိုစောင့်ကြရလို့သေးလားဒါပေါ့လားအရှုခံကိုတွေ့ပြီဆိုနာရကျင်နာကိုအရှုခံထင်တဲ့ပုဂ္ဂိုလ်ကခက်တာပေါ့တကယ်မသိတော့ဝိညာဉ်ပတ်သက်သလိုရှုမရသေးဘူးဖရားဟုတ်သေးဘူးလေဗျအရှုခံမှသူမသိပဲနဲ့ဟုတ်ပေါ့လားအချိန်မီဘယ်အမှုရာဖြစ်ဖြစ်မတည်သေးဘူးဆိုရင်အိယာမျိုးတဲ့ပုံစံဆိုရင်ဘုရားကဘာလာဘူးလားမှန်ပါဘူးဒီပေါ့
ရှင်ရတန်းနေသွားတဲ့အမှုရမှာလည်းအရှုခံပေါ်နေတာပဲလေ။ဒါပေါ့လေ။အဓိကတတ်တော်အကောင်းထင်မထင်မှုအဓိကနဲ့လည်းမလား။ဒါမှနေတံမမနေတော်ဟာမတမိသံမိ။နေမေကကျွန်တော်ခင်ဗျားရဲ့ကောင်းမှလည်းပါရှိပါပြောလား။ငါလို့ဩလား။ကဲစုတ်ကြိမ်လို့ရလား။ရထားလို့ရလား။တတ်တော်ဟုတ်လို့လားမဟုတ်လို့လား။ကဲရှေ့ဆက်မှာလာအဆုံးသတ်တာလားအဆုံးသတ်တာဒါဆိုရင်ညောတာပေါ်ပြီတဲ့ဥပေကဝင်တော့မှာကိလေသာမလာပဲအဆုံးသတ်တာတွေ့ရပြီပေါ့ဒီဟောင်းလေကြီးအများကြီးရလိုက်တာလို့ဝန်တာထားတော့ပေါ့လားအဲ့ဒါတမိုးကြီးထားပြီးတော့တောက်လျှောက်တာရှုမယ်ဆိုရင်ခေါင်းရဲဆိုရင်ကုံလောက်တယ်တော့ပါလားဘလို့တင်မူလားမတင်ပါဘူးခင်ဗျာဟုတ်တာဘာဖြစ်လို့မလုပ်တယ်လဲပြီးတော့တည်ရင်လောက်ရမှာနော်မလုပ်မိတဲ့အကျန်းကတော့တဲ့တန်ဝေကမရှိတော့မလုပ်တာတဲ့။ဘာလဲ။တန်ဝေကမရှိတော့မလုပ်တာပါဗျာ။ဘုဒ္ဓမာကျင်တဲ့ဒုက္ခအိမ်မာကိုတကယ်ကြောက်တဲ့စိတ်မရှိလို့တဲ့။အမေးလိုက်တော့အားလုံးကတေမာကြောက်လားဆိုတော့ကြောက်ပါရဲ့။ကြောက်ပါရဲ့။မတင်ရတေမဲ့ထင်လား။မထင်ပါဘူးဗျာ။မနေ့ကတေမဲ့ထင်လား။မထင်ပါဘူးဗျာ။ကြောက်လားတေမဲ့ထင်လား။မထင်ပါဘူးဗျာ။ရှင်းနေကတေမဲ့ထင်လား။မထင်ပါဘူးဗျာ။အဲဒါကြောက်ရှင်အောင်ဆောင်တာ။ကြမှာမကြောက်တာယူနော်တကယ်ကြောက်ရင်မနာရမ်းကျင်မှာပေါ့တော့ပွားရလားညက်လေတယ်နော်အဲ့ဒါတံဝေကအားနေလို့ပဲလို့မှတ်ကြပါဘာအားနေတာလဲတံဝေကအားနေလို့ပါဗျာဘုသောမကျင်လဲဥနာတိကိုတကယ်ကြောက်တဲ့လက်နဲ့စိတ်ကိုတံဝေကခေါ်တာလေအားနေလို့မပြတ်မလတ်မကျင်တာဒါကြောင့်ဘုရားစဉ်းစားမိတယ်ဆရာဝန်နဲ့ပေါင်းပြီးလုပ်ကြရင်ကောင်းမလားလို့ဆရာမကိုဆေးဆစ်လိုက်တယ်ကင်းစားဖြစ်နေပြီတလမဲ့ခံမဲ့ဆိုရင်ဒီလိုမျက်နှာမဟုတ်ဘူးအမျက်နှာလုံးမအောင်ဖို့ဆိုတော့အေးစေးစေးပဲနေဟုတ်လားဒါဆရာမနဲ့ပေါင်းပြီးဆေးဆေးလိုက်မှခုရောက်ပြီတရား6လပြောတာတလခံမဲ့ပြောရင်တအားလုံးကြမတည်ကြဘုံနဲ့ကိုယ်နဲ့ခံစားဘူးလို့အမေကစသွားတော့အသက်90ရောစသွားတော့ဥမာဆေးဆေးတော့ဒီပိုးတွေအများကြီးရှိတာတွေ့သွားတာတန်းချီရှိနေတာတဲ့ဒါပေမဲ့အသက်မထီသေးဘူးတဲ့တရားခံလို့တဲ့6လဆိုရင်ကင်းစားဖြစ်သွားနိုင်တယ်ဆိုတော့အဲ့ကြတိဘောပတ်ပါလေအဲဆေးကြီးတော့စေးစားတော့ငြိမ်ရမယ်ဆိုတော့အမတရားမိလိုက်တာမလွတ်တာဘူးဆရာလောက်ကြတော့ပျောက်လဲပျောက်တော့ပေါ့သွားတယ်တံဝေကအားနေရင်ပေါ့တယ်တော့ပေါ့လားတေမရာတည်ရင်ပေါ့ပါမလားပေါ့ပါဘူးခင်ဗျာအဲ့တော့တင်းတရားကိုတိုးပွားရင်မှတ်တာမြဲမြဲရှုတတ်ပါတယ်လို့မှတ်တာဟုတ်တယ်မလားတကယ်ဒီတရားဟာတကယ်စဉ်းစားကြည့်ပါအလုံးစဉ်းစားကြည့်နော်လောက်ကြံလာလားအမှန်တိုင်းတွေ့တာလားဘာတမတင်ကပါအဲ့ဒါပြောတာလေ။တော့ဘာကြောင့်ဆိုရင်ရိုးလေးပြောတာပါအပြင်းထန်ရင်မဟုတ်ဘူး။မြင်ရင်ဆိုတာအမှန်တိုင်းတွေးပြနေတာ။ဟုတ်ပေါ့လား။အမှန်တိုင်းနှလုံးသွင်းတာပဲလေ။လူတဲ့သူတဲ့အမှုရာကိုအေးစေးစေးပဲနောက်စီကအမှန်တိုင်းကြည့်တော့တကယ်ကြီးနဲ့အကောင့်ထဲပါလို့လား။အဲရှုလိုက်တာနဲ့တတ်တဘောတရားဒီမှာလာမတော့ပေါ့တာလေ။ညနာအမှုရာလက်ရှိအမှုရာအကောင့်ထဲဟုတ်လို့လား။ဟုတ်ပါပါဗျာ။ဒါကတော့ပြောနိုင်ရင်လား။ရှင်းရင်နေပဲတည့်ရည်လေဆိုအဟောင်းလားအတစ်တယ်လားအဲရှေ့ဆက်တန်လားပြီးဆုံးတာလားအဲ့တိုင်ထုံးသွင်းပြီးအပေါ်တိုင်းကြည့်ရင်ရွှေဟောင်းလည်းကြည်အဲခဲရကစေဟုတ်သလားဟုတ်ဘူးတော့မဟုတ်ဆိုရပြောတာပဒနာမတိလို့ပါဗျာတည့်ရင်တဲ့ဒရေမြူလာမှခဲအောင်မယ်ဒရေမြူလာမှခဲအောင်အင်းကြပုစာအဖြေထုတ်လို့ပဲနေရှေ့ပောင်းနေဆို30ပေါ်နေပြီနေဒရေမြူလာမှကြာအောင်မယ်ဟုတ်လားပစ္စည်းတွေမြှူလိုက်တာနဲ့ကဲအမွေရာတတ်တာမတိလိုက်တဲ့ဆိုရင်အဆုံးသတ်တာမတွေ့ရဘူးလားဖြေမှန်းမယ်လေအဲ့တိုင်းသွားရမှာကျင်းဖန်များစွာကျင်ရမှာဟုတ်ပေါ့လားအဲ့ဒါဘာကောင်းလဲဆိုတော့ရေမရှိမြက်လေရောထင်းမရှိသမန်မရှိမလောက်ပဲဒေါသပစ္စည်းပူစရာပေါ်ပေါ်တယောက်ထဲခဏလေးမျက်စိမကျင်းလိုက်ချက်ချင်းငြိမ်သွားတာရက်ကိုသွားတာအောင်းစရာကောင်းတယ်ဘာဖြစ်လဲအဲ့ဒါလောက်လို့ကြည့်တော့မှတမိုးကြီးမှန်းတည်လာတာအရာစီတွေနောက်စရာပေါ်ရှုပ်ထွေးနေတယ်ပဲတယောက်တည်းခဏလေးသွားငြိမ်းပြီးတော့ကားစီရင်နဲ့ရတယ်နော်အလုပ်တွေအများကြီးကြားရနေပြီးတော့အဲကားစီရင်နဲ့ကိုပိုင်ချိန်လေးပြန်ရသွားတာပေါ့ဒါကိုမောင်းတာမဟုတ်မြန်မောင်းတာလေအမှန်ငြိမ်းဒီတိုင်းပြန်ရှူအကုန်လုံးကတိတ်ဆိတ်သွားတာလေငြိမ်းသွားတာပဲတအားကောင်းတာအကျော်ကြီးရောနှလုံးနဲ့အေးသွားတာပဲဒါပေါ့လားဒါကတိဆိုတဲ့အဲ့လိုရှုပ်ထွေးနေတာပဲအဲ့ဒါပတ်ချက်တယ်များများရင်ကတည်းကပိုင်းလိုက်တယ်အဲ့ဒီရောသေးလေးပဲငြိမ်းပြီးတော့သူတို့တိနာယူလို့လည်းပြန်လုပ်ကြည့်တယ်ရှင်းသွားပြန်ရင်ပေါ့
အနာဝဲရှုရှုချက်ချင်းချင်းလို့ရတာဒါကကောင်းတဲ့တရားလေကိုယ်လည်းလုပ်ကြည့်တော့အဖြစ်မပေါ်ဘူးလားစကားကိုမရှိတာစကားမပြောဘဲနေတာကတော်တော်အရသာရှိတာတယောက်တည်းသွားငြိမ်တယ်လို့ပေါ့တိတိကလေးငြိမ်တယ်လို့ပဲနော်စကားမပြောရင်ဘယ်လောက်အေးချမ်းလဲစဉ်းစားပေါ့တယောက်တည်းပြောစရာတွေလုပ်ပြီးတော့ချုပ်ဆက်ပြီးတော့ငန်းနဲ့တတ်တွန်းတယ်ငန်းနဲ့အိမ်နဲ့ဆိုစကားတွေပြောရင်ပင်ပန်းတာပေါ့စကားပြောရင်နေရင်ဘယ်လောက်အေးချမ်းလဲစဉ်းစားပေါ့ဟုတ်ပါရဲ့လားတော့စကားပြောတာဟာတကယ်တော့ဟာတဲ့အကောင့်တည်းထင်းတော့အဝိဇ္ဇာအောက်ရောက်ဖို့စကားပြောကြတာတဲ့စကားနဲ့ရောက်ကြရတာအပေါင်းဖုံးလို့ဒါရဲ့ဟုတ်တယ်အလင်းလိုက်စကားပြောစရာကိုမရှိတာလေပြောစရာများတယ်ဆိုရင်ဒါဆက်ထားလို့ပြောတာပေါ့တော့ပေါ့လားအဲတတ္တမုံမှန်တိလို့ငြိမ်သွားပြီအရှိဆိုင်ဆိုရင်ပြောစရာစကားရှိကိုရှိသေးလားရှိပါပါအမြင့်မှန်ကိုအဆုံးတိုင်တွေ့နေတာပြောစရာစကားကိုမရှိတာအဲ့ဒါယုံကြည်ချက်ကမပြောနဲ့တားစရာမလိုတရားတကယ်မျိုးပြောကမပြောတော့ပြောပါဆိုတော့ပြောမှဟုတ်တော့ဘူးသူကအမှန်ဖုံးတော့စကားပြောတာပေါ့နားလည်မလားရပြီနော်ပြောတာတောင်မှညချက်ဆက်သေးမယ်နော်တတ်တာလို့ဆက်တာတောင်မှပဲတဲ့ကုသိုလ်အကုသိုလ်ရှိသေးတယ်တဲ့ဣတိတအမြတ်မအောက်မှာကုသိုလ်အကုသိုလ်ရှိသေးတယ်ဣတိတဆိုတဲ့မြတ်မအောက်မှာတတ်တာအကောင်းတဲ့ထင်ကိဋ္တိတနော်ကိဋ္တကောင်းတဲ့အမှားပါရှိတယ်ကုသိုလ်အကုသိုလ်ခံရတာပေါ့လားညကြဆက်တယ်မယ်နော်နားရအောင်လည်းလောက်ရှိကြနော်ဒီကဲတော့ဘုရားရှင်ဟောကြားဆုံးမှာတော့မူတဲ့အတိုင်းပြီးတော့တန်တန်တိုင်းတကယ်ရှိတာတွာရပဏ္ဏပါတော့ဆုတောင်းတဲ့ခံမှာသိတဲ့သဘောဒီတခြားလက္ခဏာငါးပါးဖြစ်ပြန်လားဝိအားဖြင့်ဘာဝဲဖြစ်မယ်နော်တို့ရက်လို့ရသလားအဲ့ဒီတဲ့ပေါ်မှာပဲလေရလို့ရပါမလားမရပါဘူးခင်ဗျအဲ့ဒါညံနဲ့ဒုတိယအတွေ့အညံလဲဦးလိုက်ရင်နေတံမာမီရောတသမီနာမီရောအမှန်တဲ့ညံလေးနဲ့တွေ့တဲ့အခါမှာတတ်တော့အကောင်းဆုံးလို့ထင်သေးတာထင်ပါဘူးအမြင်မှန်တဲ့အကောင်းတဲ့ရှာလို့မရဆုတ်ကိုင်းလို့မရစကားရောထွက်လာသလားမရပါဘူးခင်ဗျအေးနဲ့သုံးတတ်တယ်မြင်နေလွတ်ပြီတဲ့ဤတို့ပါများထုတ်လေပြဟောင်းလေကြီးကိလေသာတိကိလေသာတိခံပါလိမ့်မယ်ခံတိုင်းတဏ္ဍဆက်ပြက္ခအရဟတမေဘုဒ္ဓံပေါင်းရောပြီးဇာတိမလခန္ဓာပြန်သိငိမ့်နိုင်ကြပါစေသာသနာ့